କେନ୍ତା କର୍ମା ବୋ, ଭୁଜି ଭୁଜା ଟିକେ ମନ୍ ଲାଗୁଛେ। ଟଙ୍କା ପତର୍ ନାଇଁ ବୋ। ଦେଖ, କେନ୍ କେନ୍ ନୁ ଆଡଜଷ୍ଟ ହେବା କେଁ? କେନ ହେବା? ସେ ବୁଢ଼ୀ କୁକୁରା ହୁଦେ ରଖିଛେ। ଯିମା କେଁ? ଚୁରାମା କେଁ? ଯିମା କେଁ? ଚାଲ। ଚାଲ ବୋ, ଆଜ୍ ମନ୍ ଲାଗୁଛେ ବୋ। ମନ୍ ଲାଗୁଛେ, ଚାଲ। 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 No, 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 no. ପହଲା ଖାଇ ଖୁଆ ସାରୁ। ହଁ, ମନ୍ ଲାଗୁଛେ ଆଜ୍ ଖାଉଁ। ଚାଲ, ଚାଲ, ମାରମା ଚାଲ। ଚାଲ, ଧର, ଚାଲ। ଯାରେ କଟରା ଆନବୁ ଯା। ଯା। ମା ଗୋ ମା, ଆମର୍ କୁକୁରା ଚୁରେଇ ନେଇଗଲେ ପିଲାମାନେ। କେତେ ପଟ ନେଇଛନ୍ ଗୋ? ପଟେ। ପଟେ ନୁ? ହଁ। ଇ ବରିଆ ଗାଡ଼ଛୁଆ ମାନେ, ସେ ଜହ ହେଇଥିବା ସେ ଏନ୍ରାଟା, ସେ ମୁଟାଟା ଗୁଟେ ଯେନ୍ ଅଛି, ହେ ବରିଆ, ସେ ସୁନାରୀ ଘରର୍ ପିଲା ଏଟା। ଆର୍ ସେ ଲୁଗରା ଘରର୍ ପିଲା ଯେ ଟେରାଟା ବି ହେଇଛେ। ଏ ବୁଆ ଗୋ ମା, ଏ ଗାଡ଼ଛୁଆ ମାନେ, ଏ ବରିଆ ମାନେ, ମୋର୍ କୁକୁରା ନେଇଗଲ ରେ ବରିଆ ମାନେ, ସମି ରେ ବରିଆ ମାନେ, ନେଟା କାନି ନ ତତେ ଦେମି ରେ, ବୁକା ପଟେ ଦେମି ରେ, ମୋର୍ ସେ ଦୋ କୁକୁରା ଚୁରେଇ ନେଲେ ଯେ, ଏ ମା ଗୋ, ଏ ବୁଆ ଗୋ, ମୋର୍ ଧନ୍ ରେ, ରହ ରେ ବୁଆ, ଅଥା ଲାଗଲା ନ ରେ, ମୋର୍ କୁକୁରା ଚୁରେଇ ନେଇଛନ୍ ବସି। ଏ ବୁଆ ଗୋ, ବରିଆ ମାନେ ରେ, ଗାଡ଼ଛୁଆ ମାନେ, ଏ ମଉଲ ତଲିଆ ମାନେ, ଏ ତେତେଲ ତଲିଆ ମାନେ, ଏ ତୁମର୍ ଗାଡ଼େ ଘାଏ ଦେତି ନ ରେ, ଏ ତୁମର୍ ସେ ନଲିଆନ ଘାଏ ତୁପ୍ତି ନ ରେ, ଏ ରହି ମାନେ, ଏ ସେ ଲୁହରା ଘରର୍ ପିଲା, ଏ ବରିଆ ଗୁଟେକେ ଫୁଟେ କରମି ତତେ, ସେ ଦୁଇଟା ଘରର୍ ପିଲା ବି ଏ, ଏ ବରିଆକେ ଟଣେଇ ଶିଖମି, ଆର୍ ଟଣେଇ ଶିଖି ସାରିଲେ କିନି, ପାଙ୍ଗି ନେମି। ଏ ବରିଆ, ମୋର୍ କୁକୁରା ଆଇନ୍ ଦେ ରେ ମା, ତତେ ମେଟା କାନିକେ ସାତଟା ଦୁଆଁ ବଧିଛେଁ ଦେଖ ମା, ମେଟା କାନି ସତେ ଅଛି ବୋଇଲେ କିନି, ହେଇ ନେବୁ ଗୋ ସେ ଲୁହରା ଘରର୍ ପିଲାକେ, ଲୁହରା ଘରର୍ ପିଲା ଏନ୍ତା କରିଛେ ସବୁ। ଏ ବରିଆ ଲୁହରା ଘରର୍। ସେ ଛୁଟା ତ ଜହ ଏ, ଛୁଟା ମୋରଟା ଶିଖେଇଛେ ଆର୍ ଖେଇଛେ। ଏ ବରିଆ, ଏ ଚନ୍ଦନ ବରିଆ, ଏ ଚନ୍ଦନ ବରିଆ, ଆବୁ ମୋର୍ କୁକୁରା ଠାନକେ ଆବୁ ଗା ମରିଆ, ତତେ। ଏ ବାବୁ, ଏ ବାବୁ, କାଁ ହେଲା? ଏ ବାବୁ, ଏ, ଆସ ତ ରେ, ଆସ ତ। କାଁ ହେଲା ରେ? No, no, no. କାଁ ହେଲା? କାଁ ହେଲା? ସେ ବାବୁ। ହଁ, ହଁ। କୁକୁରା ଚୁରେଇ ଦେଲା ସେ ଦୀପାର ମା ଯେନ୍ ସପାଲ ସବୁ ଯେ ଗଲା ନ। କାହାଟା ଚୁରେଇଛେ ଯେ? ସେ ଦୀପାର ମାଟା। ଚୁରେଇଛେ? ହଁ। ହେ ରେ ବାବୁ, ତୁଇ ହେନ୍ତା କାମ କରୁଛୁ। No, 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 no. ହେ, ହେନ୍ତା କାମ ଦେଖୁଛୁ ପୁରା, ଆମେ ମାଗି ମାଗି ଚଲୁଛୁ, ତୁଇ ହେନ୍ତା କାମ କରୁଛୁ। ବୁଢ଼ା ରେ ବାବା, କେତେ ଗୁଟୁ ସବୁଛେ। ଗୁଟୁ ସବୁଛେ। ଏ ବୁଆ, ଯୋଉ ସେ ଯୋଉ କହିଦେମା, ଯୋଉ 200-400 ମାଗଲାଟା ଆନ୍, ଦେଇଦେମା ପଛେ, କେତେ ସପା ହେଲେ କହ? ହଁ, 200-400। 200-400 ବାହାର କର, ଦେଇଦେମା, ନାଇଁ ସପ୍ ବୋଲମା। ଆମର୍ ବାବୁକେ କାହାର ସାଙ୍ଗେ ସାଙ୍ଗ ହେନେ ଦେ ତ ତୁଇ। ଏ ବାବୁ, ତୁଇ କାହାର ସାଙ୍ଗେ ନାଇଁ ଯିବୁ, ତୁଇ ଆମର୍ ସାଙ୍ଗେ ତୋର ସାଙ୍ଗେ ସାଙ୍ଗେ ଯିବୁ। ତୁଇ ଜହ ଉତ୍ପାତ ହେଇଯିବୁ ତୋର ସାଙ୍ଗେ ଗଲେ। ଚାଲ, ଆନ୍ ପଇସା, ଆନ୍। ଯିମା, ଯିମା, ଚାଲ। ନାଇଁ ଦେଇ ପାରମା। କାଁ ବୋଇଲ ରେ? ହଁ। ଆଜ୍ଞା, ପଲେଇ ଯାଇଥିଲା କୁକୁଡ଼ା ଯେ, ବେଲେ ବୁଝ ବୋଇଲେ। କାଁ ବୋଲଛ? ମୋର 18 ବରଷ ପିଲା ଯେ କି 2 ବରଷ ପୁରିଛ। ହେଲେ ଏକା ପୂଜା, ଗୁଡ଼ା ପୂଜା ଦେଲି ନ, ସେ ଦକ୍ଷିଣ କାଳୀକେ ନେଇକରି ଦୁଆଁ ଉଲଉଛେ। ମରବା ତୁମର ବାପ। ଏ ଦେଇ ପାରମା ନାଇଁ କହ, ହେନ୍ତା ନାଇଁ ବୁଝ। ନାଇଁ ବୁଆ, ତୁମେ ସରପଞ୍ଚକେ ଡାକ, ମିଟିଂ କରମା। ମୋର ଯେତେ କୁକୁଡ଼ା ଦେଇଛେ, ସବୁ ଫେସଲା ନାଇଁ କରବାର ଯେ ମୁଇଁ ଛାଡ଼େ ନାଇଁ, ନାଇହେଲେ ଇ ବାଣୁର ଖୁଚାନ ଦେମି ନ ରେତି। ଦେଇ ପାରମା, ତୁଇ ନାଇଁ ସବ କୁକୁଡ଼ା ପଟେ ଲାଗି। କାଁ ବୋଲଛ? ମୋର ଛାତି ଦୁଇ ଫାଲ ହେଇଯାଉଛେ। ହେତି ଆମେ ଚଲୁଛୁ, ଗରିବ ଲୋକ। ତମେ ଆର୍ ଜାଣିଛ ସେ କଥା। କୁକୁଡ଼ା ନାଇଁ ହେଲେ ମୁଇଁ ଚଲେ ନାଇଁ। ସପ, 200-400 ପଇସା ନେବ। ଭନା ଦଉଛ? ଏ ବା, 400ଟା 800 ନେମି। ହେଲେ ନେମି, ନେବାରଟା ହେଲେ ସେ ସରପଞ୍ଚକେ ଆର୍ ୱାର୍ଡ ମେମ୍ବରକେ ନି ଡାକବାର ଯେ, ତୁମର ପଇସା ମୁଇଁ ଗୁଟେ ଛିନେ ନାଇଁ। ଆଗୋ, ଆଗୋ, ନାଇଁ ଗୋ, ଗୋ, ଗୋ। ଆମେ ମାଗିକରି ଆନଲେ ଚଲୁଛୁ। ଟଙ୍କା 200-400 ନେଇଯାଅ, ରଖିଦିଅ, ଆମେ ପଛେ ମାଗିକରି ଆନଲେ ଚଲମୁ ନା ଗୋ। ଆମେ ମାଗିକରି ଆନଲେ ଚଲୁଛୁ ଗୋ। କଥାଟା ମାନମି, ପିଲା କହୁଛ ଯେ। ବୁଢ଼ା ଲୋକଟେ, ହେଁ? ହଏ, ମାନମି ମାନବାରଟା। ହେଲେ ସେ ଲୁହୁରା ଘରର ପିଲା ଜହ ଆଁ କରୁଛି ମୋର୍ କୁକୁଡ଼ାକେ। ଟିକେ ମନା କର। ହେଥିର୍ ଲାଗି ଆମର୍ ବାବୁକେ ମନା କରୁଛୁଁ। ଆମର୍ ବାବୁ ନି ମାନଲା, ପଲେଇ ଯାଇଛେ ପରେ କାଁ କରବୁ? ଦେଖୁଛ ପରେ ଆମେ ମାଗୁଛୁଁ, ମାଗି ଖାଇଛୁଁ। କେନୁ ମୁଠେ ଆନଲେ ରାନ୍ଧୁଛୁଁ, ନାହେଲେ ହେନ୍ତା ଉପାସେ ରହୁଛୁଁ। ହଁ, ମୁଇଁ ସେ ମେଟାକାନିକେ ଯିମି, ଆଉ।